ອ້າວ ໄດ້ບໍ່ລະພີ່ນ້ອງ? ຄົນສະໄໝໃໝ່ຊິເຮັດກະທົງໜ້າງົວໃຫ້ແມ່ ພີ່ນ້ອງເບິ່ງເອົາ ກະທົງໜ້າງົວ ພີ່ນ້ອງ ບ້ານປ້າບົວເພິ່ນເຮັດບຸນສູດບ້ານຈ້າ ເພິ່ນກໍຕ້ອງໃຊ້ອັນນີ້ ແລ້ວກໍຊິໃຫ້ນ້ອງບອຍຝຶກເຮັດພີ່ນ້ອງ ຝຶກເຮັດກະທົງໜ້າງົວ. ເອີ ເຮັດເພື່ອ ນີ້ ທັງພີ່ທັງນ້ອງຮູ້ຈັກບໍ່ອັນນີ້? ຄືກະທົງໜ້າງົວ ເພິ່ນວ່າເຮັດສາມຫຼ່ຽມແລ້ວນີ້ພີ່ນ້ອງ ແລ້ວກໍເອົາເຄື່ອງອາຫານການກິນໃສ່ໃນນີ້ ໝາກຈີບກອກຢາ ຫຼືວ່າກະທູບທຽນ ອີ່ຫຍັງຕ່າງໆຫັ້ນແຫຼະພີ່ນ້ອງ ຈ້ຳເຄາະຈ້ຳເຂັນໃສ່ໃນນີ້ ຂາວແດງຂາວດຳ ກໍຊິໃສ່ລົງໄປໃນກະທົງໜ້າງົວ ກໍເອົາໄປສູດ ມື້ອື່ນເຊົ້າເຮົາໄປຕັກບາດເລີຍພີ່ນ້ອງ ມື້ອື່ນບຸນສູດບ້ານຈ້ະ ມື້ນີ້ລະເປັນມື້ ແຕ່ວ່າປ້າບົວກໍແລ່ນຫຼາຍອັນຫຼາຍແນວ ກໍເລີຍບໍ່ທັນໄດ້ເຮັດ ຊິມາເຮັດເອົາຕອນຄ່ຳໆ ຕອນແລງເນາະ ກິນເຂົ້າແລງແລ້ວກໍຊິຈັດຊິຕຽມ ຕອນນີ້ໃຫ້ນ້ອງບອຍເພິ່ນເຮັດກະທົງໃຫ້ກ່ອນ. ສະບາຍດີຮອບແລງໆຄ່ຳໆເດີພີ່ນ້ອງເດີ ສະບາຍດີເບິດສູ່ຄູ່ສູ່ຄົນຈ້າ ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມພີ່ນ້ອງຈ້າ ມາລຸ້ນຄົນຫຼໍ່ເຮັດນີ້ວ່າຊິລອດບໍ່ມື້ນີ້ ກະທົງສາມຫຼ່ຽມນີ້ ພີ່ນ້ອງວ່າຄືຢູ່ບໍ່? ມາລຸ້ນກັນ ໃຫ້ມັນໄດ້ເດ້ລູກ ບໍ່ແມ່ນວ່າໃຫ້ແມ່ຫິ້ວໄປລະງະອອກໄປທາງໃຜທາງມັນ ເຫ່ຍສະໄປນຳທາງເດ້ລູກ ເອີ ເນາະພີ່ນ້ອງ. ໂທງຊິແລ້ວນີ້ ແມ່ກັບລູກຊິບໍ່ໄດ້ຫຍຸມຕາກັນຊະກ່ອນບໍ່ພີ່ນ້ອງ? ເຮັດບໍ່ເວົ້າ ເວົ້າບໍ່ເຮັດ. ໂອ້ຍ ຄັນແມ່ບອກເພິ່ນວ່າແມ່ຈົ່ມ ອຸກໃຈນຳໄວລຸ້ນຊຸມື້ນີ້ເດ້ພີ່ນ້ອງເອີຍ. ເອີ ເອົາແນວສຽບຂະຫຍາຢູ່ ຊິວ່າໃຫ້ແມ່ວ່າຈັ່ງໃດຊັ້ນ? ມັນບໍ່ທັນໄດ້ແລ້ວ ໃຫ້ມັນແລ້ວກ່ອນກວ່າ. ເຮັດຫຍັງກໍຕ້ອງມີຜູ້ກຳກັບລູກເອີຍ ມັນຈັ່ງອອກມາດີ. ເອີ ແມ່ນບໍ່ລູກ? ເອີ ຊິລ້ຽງໄປແນວນັ້ນບໍ່? ອ່ະ ຈັ່ງມາເບິ່ງກັນ ໄວລຸ້ນເຂົາເຮັດກະທົງໜ້າງົວ ມັນຊິເປັນຈັ່ງໃດພີ່ນ້ອງ. ກະຊິມີຂາວດຳຂາວແດງຫັ້ນແຫຼະພີ່ນ້ອງ ໃສ່ໃນນີ້ ເສຍເຄາະຫັ້ນນະພີ່ນ້ອງ ເພິ່ນເອີ້ນວ່າເສຍເຄາະບ້ານ ເສຍເຄາະອັນໝູ່ບ້ານ ກະອັນເບິດທັງໝູ່ບ້ານນີ້ແຫຼະ. ປ້າບົວກະຈັກຊິເວົ້າແນວໃດໃຫ້ເຂົ້າໃຈ ປະມານນີ້ແຫຼະ ເຮັດກັນຄູ່ເຮືອນຫັ້ນນະພີ່ນ້ອງ ເມືອວັດ ປະເພນີແຖວບ້ານປ້າບົວ. ທາງອື່ນປ້າບົວບໍ່ຮູ້ເດີ ແຕ່ທາງບ້ານປ້າບົວເພິ່ນເຮັດສູ່ປີ ເອີ້ນວ່າບຸນສູດບ້ານ. ຄຳວ່າສູດບ້ານກະຊິເຮັດແນວນີ້ລະເມືອ. ເອົາ ບໍ່ງ່າຍຂຶ້ນຕິລູກ? ເອົາ ງ່າຍຂຶ້ນແລ້ວມັນບໍ່ງາມບໍ່? ມັນຕັ້ງບໍ່ທ່ຽງບໍ່? ບໍ່ງາມ. ນັ້ນແຫຼະ ໄວລຸ້ນເຂົາເຈົ້າກະຊິທັນສະໄໝໄປແດ່ອີກຈັກໜ້ອຍໜຶ່ງຫັ້ນແຫຼະ. ເອີ ນັ່ງຢູ່ຊື່ໆ ປ້າບົວ ນັ່ງຢູ່ຊື່ໆ ຢ່າປາກ. ເອີຍ ເອີ ໜີດອກ ໄປຫາລຸງພອນພຸ້ນປະ. ລຸງພອນລາວກຳລັງເອົາປາຊິມາປີ້ງໃສ່ກະທົງນີ້ພີ່ນ້ອງ. ໄປຫາລຸງພອນກັນພຸ້ນລະ ບ່ອນລາວຊິບໍ່ຮ້າຍປ້າບົວພຸ້ນ. ມານັ່ງໃກ້ນ້ອງບອຍ ນ້ອງບອຍຕາຂຽວໃສ່ຢູ່ຈ້າ. ເອີ ປ້າ ພີ່ນ້ອງ ເປັນຄູຝົນບໍ່ອັນນະ? ຄືມາຂີດເຄິ່ງໜຶ່ງ ດຳເປັນຕາຢ້ານແທ້ນະ. ມອງຕາເວັນຕົກນະພີ່ນ້ອງ. ສາທຸແມ່ ຂໍໃຫ້ເປັນຝົນເນາະ. ປົກກະຕິນີ້ ຜູ້ເຖົ້າເພິ່ນກໍຊິເບິ່ງເມກຍາມມື້ແລງແນວນີ້ແຫຼະ ຝົນຊິມີບໍ່ ຫຼືບໍ່ມີ. ນະ ພີ່ນ້ອງ ເປັນເຂດເປັນຄູດຳປານວ່າພູເຂົາພຸ້ນນະ ເຄິ່ງໜຶ່ງຢູ່ນະ. ຕາມພໍ່ໃຫຍ່ພອນມາ ຈັກຢູ່ໃນໃສ ໄດ້ຍິນແຕ່ສຽງນ້ຳຈອມໆຢູ່ພີ່ນ້ອງ. ລາວຊິໄດ້ຢູ່ບໍ່? ລາວຫາຢູ່ຫາກິນຍາມມື້ແລງໃຫ້ປ້າບົວນີ້ ແລ້ວກະຊິອັນນັ້ນ ຄັນໄດ້ກະຊິປີ້ງໃສ່ກະທົງນຳຫັ້ນເດ້ພີ່ນ້ອງ. ອາຫານການກິນໃສ່ໃນກະທົງພ້ອມເນາະ. ໂອ້ຍ ແລ້ວກະຫາກິນແລ້ວ. ໂອ້ ຕົກຕະພັງຫ້ວຍຊະເນາະ ຕົກຕະພັງຄອງ. ໂອ້ຍ ແໜ້ນເວົ້າໄປ. ນີ້ລະ ສາຍາແມ່ໃຫຍ່ຫຼວງ. ໂອ້ ຜູ້ ຕິດແລ້ວເຮີ້ຍ ຕິດແລ້ວຜູ້ ບຶ້ມໆຢູ່ຜູ້ ຜູ້ ພີ່ນ້ອງ ຕິດແລ້ວ ນວນໆຢູ່ນະ. ເຈົ້າເພິ່ນງົມເອົາຫຍັງ? ງົມເອົາປາຄໍ່. ໂອ້ຍ ນ້ອງກະ ລຸງພົນລະຕັ້ງໃຈເອົາລົງເດ້ພີ່ນ້ອງ ອັນງ່າໄມ້ງ່າຕອກ ໃບໄມ້ໃບຕອກນະ ເພາະວ່າໜອງມັນແປ້ນເກີນເດ້ ມັນບໍ່ມີໝ່ອງປາຫຼິ້ນ ປາສົ້ນ ປາເຟືອເລີຍ ກະເລີຍຕ້ອງ ໂອ້ຍ ກະເອົາເຮົາກິນຍາມມື້ແລງນຳ ແລ້ວກະເອົາປີ້ງໃສ່ກະທົງກະໂຕດຽວ ແລະໃສ່ບາດພ້ອມເດ້ ປີ້ງໃສ່ບາດນຳກະໂຕໜຶ່ງເຮີ້ຍ. ໝາກມ່ວງນະ ມັນຍັງບໍ່ທັນມີເລີຍບໍ່? ໝາກມ່ວງເລິກຫຼອງເລິກແຫຼງນີ້ ບໍ່ແລ້ວ ໂຕມັນສຸກແລ້ວນະ ອັນຢູ່ລຸ່ມນະເບິດແລ້ວ. ເອີ ເອົາເມືອໃສ່ບາດ ໃສ່ບາດໃຫ້ພໍ່ກັບແມ່ກິນນຳ. ມື້ອື່ນເຊົ້າພຸ້ນແຫຼະພີ່ນ້ອງ ມື້ອື່ນເຊົ້າຈັ່ງເມືອລວມໂຕກັນຢູ່ສາລາກາງບ້ານ ບ້ານໃນພຸ້ນແຫຼະພີ່ນ້ອງ ບ້ານເພື່ອນສາວປ້າບົວພຸ້ນແຫຼະ. ປ້າບົວກະຊິຕື່ນແຕ່ເຊົ້າ ຕຽມອາຫານການກິນ ເມືອໃສ່ບາດໃສ່ເບ້ຍ ແລ້ວກະຂອງຢູ່ຂອງກິນ ເມືອລວມໝູ່. ໂອ້ຍ ຄືມືດຄືແທ້ບາດນີ້. ຂອງຢູ່ຂອງກິນ ໃຜມີຫຍັງກະເມືອລວມກັນພີ່ນ້ອງ ບຸນບ້ານບຸນສູດບ້ານ ບໍ່ໄດ້ບຸນໃຫຍ່ບຸນຫຍັງດອກ. ລໍເບິ່ງລຸງພອນ ລາວຊິໄດ້ຊິໝານບໍ່ພີ່ນ້ອງ. ລາວກຳລັງອັນນັ້ນຢູ່ ໄລ່ງົມເອົາອີກແລ້ວໄດ໋ນະພີ່ນ້ອງ ບໍ່ໄດ້ໃຊ້ແຮແລ້ວໄດ໋ ໃຊ້ແຕ່ມອງຈ້ະ. ກະໄດ້ກະໝານຢູ່ພີ່ນ້ອງ ພຸ້ນ ປົດເອົາ ປົດເອົາ ມີແຕ່ປານິນບໍ? ເຜົາແລ້ວປານິນ. ເອີ ປານິນພໍດີປີ້ງຫັ້ນແຫຼະພີ່ນ້ອງເອີຍ ໂຕບໍ່ໃຫຍ່ປານໃດ ພໍດີປີ້ງ ພໍດີປີ້ງ ພໍດີກັບນ້ອງເບກນ້ອງບອຍຫັ້ນແຫຼະ ມັກກິນແນວນີ້ ມັກກິນປານິນ. ໂອ້ຍ ມັນເປັນອີ່ຫຍັງລະນີ້ ມັນມັກມືດຄືເລີຄືເລີແທ້ພີ່ນ້ອງ. ໂອ້ຍ ເອີ ຢ້ານມັນປັກ ມັນປັກຄືປານິນ. ເອີ ຂີ້ມັນນະ ມັນຍຶງຂຶ້ນມານະ ຈຸບໃສ່ມືໂລດໃດ໋. ມາເຖົ້າມາ. ເອົາບໍ່ນີ້? ປາຫຍັງນະ? ທຽນ. ເອົາ ປີ້ງໃສ່ບາດ. ຫຼາຍໆໂຕເດ້ ສາມສີ່ໂຕ. ເອີ ກະປີ້ງໃສ່ເມືອລວມພາເຂົ້ານຳໝູ່ແດ່. ເອົາລົງປ່ອຍໃຫ້ນາຢູ່ເນາະ. ຂອງກິນລວມແດ່ໃດ໋ ແລ້ວກະເຮົາໃສ່ບາດເຮົາພ້ອມ ແລ້ວກະໃສ່ໃນກະທົງພ້ອມ. ນີ້ປາກົດຖືກນີ້ ເມື່ອກີ້ນີ້. ເອົາມາເບິ່ງ. ໃສ່ ໄດ້ຈັກໂຕ ຍາຍພອນ? ຕົ້ນສີດາ ມີແຕ່ຕົ້ນສີດາແຫຼະພີ່ນ້ອງແຖວນີ້ນະ. ໂອ້ຍ ຄາແຫຼະ ໄປບໍ່ໄດ້ຈ້ອຍ. ຂຶ້ນພຸ້ນ ຂຶ້ນ ເພິ່ນວ່າຂີ້ຄ້ານອ້ອມ ອັນໃດກໍຢາກລັດຊື້ ອັນໃດກໍໄດ້ ຄວາມມັກຊື້ຂອງຄົນນະ ຄ້ານເອົາ ຍາກຫຍັງວະເນາະພີ່ນ້ອງ. ໂອ້ ຍອດບວບ ແກງໜໍ່ໄມ້ເດ້ ແຕ່ຍອດງາມໆ. ໂອ້ຍ ມັນບໍ່ເຫັນເດີ ລຸງພອນໃສ່ນ້ຳພີ່ນ້ອງນີ້ ແຕ່ກໍໄດ້ຫຼາຍແລ້ວເບິ່ງນະ. ໄປ ເມືອເບິ່ງຢູ່ເຮືອນພຸ້ນລະ. ເອີ ໃສ່ນ້ຳເບິດເຕຍ. ເອີ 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 ໂອ້ຍ ເທກະເທໃສ່ຂາມືກ້ອງ ແຕ່ຊິເທໃສ່ເຫງົ້າໝາກບວບກໍບໍ່ເທເນາະເຖົ້າ ເທຫຍັບຂຶ້ນມາແມ່. ໂອ້ຍ ຊິມີຜົນປະໂຫຍດນີ້ ນ້ຳມາກະຕາຍເລີຍ. ກໍຮູ້ແຫຼະ ເທື່ອຈະເກັບແກງມື້ອື່ນມື້ຮືນີ້ເດ້ຊະ. ເບິ່ງເອົາ. ໂອ້ ແຕ່ວ່າຄູຝົນໃຫຍ່ອີ່ຫຼີໄດ໋ເມື່ອກີ້ນີ້ພີ່ນ້ອງເອີຍ. ປາດ ອຸ້ຍ ອຸ້ຍ ປ້າ ຄືຫຼາຍແທ້ເຖົ້າ. ເອົາລົງໄປປ່ອຍໃຫ້ນາພຸ້ນ ມັນກິນອາຫານການປ່ອຍຢູ່. ໂອ້ ຍັງຖືກເຕັກຢູ່ພີ່ນ້ອງ. ໂອ້ ໂອ້ ລາວຊິເອົາລົງອັນນະ ລາວຊິຍ້າຍລົງໂຄກໜອງນາລາວນຳພີ່ນ້ອງ. ບໍ່ແມ່ນເອົາເບິດດອກ ໂອ້ ສະເພາະລາວຈະເອົາຫຼາຍເນາະ ລາວຊິເອົາຍ້າຍລົງໄປໝ່ອງມັນມີຫຍ້າມີຫຍັງກິນພຸ້ນນະ. ປາຕະພຽນກັບປານິນນີ້ ລາວຊິເອົາລົງໄປພຸ້ນ. ໂອ້ຍ ໄວເດີເຖົ້າເດີ ມັນຊິເຍົາເດີ. ເອົາຊ່ຳເຮົາກິນ ແລ້ວກະທີ່ເຫຼືອກະລົງໄປປ່ອຍໄວ້ໂຄກໜອງນາລາວ. ໃສ່ຂາດໄປໝົດ ມັນກະໄດ້ ມອງກະຂາດເບິດເນາະ. ດີ 2-3 ບາດເທົ່ານັ້ນ. ມາຮອດໂຄກໜອງນາແລ້ວແຫຼະພີ່ນ້ອງ. ເອົາແລ້ວເນາະ ມັນຈະອັນນັ້ນແຫຼະ ເຮັດມັນລູນ. ຈ້ະ. ປາຕະພຽນເອົາຈັກໂຕ? ສອງເຮີ້ຍ ໂຕອ່າວໃຫຍ່ແດ່. ປ່ອຍລົງເນາະ. ໄດ້ຢູ່ບໍ່? ປ່ອຍໂລດ ປ່ອຍໂລດ ເອົາແຕ່ສອງໂຕນະ ປາຕະພຽນນະ. ແລ້ວກໍເຮົາກິນ ກໍກິນປານິນບໍ່ແມ່ນບໍ່? ກໍປີ້ງໃສ່ອັນນະໂຕໜຶ່ງນະ ນັບໄວ້ ເປັນສາມທີ່ຂ້ອຍຊິເອົານະ ສາມໂຕຂອງຂ້ອຍນະ. ເຈົ້າເດ ເຈົ້າບໍ່ໃສ່ບາດບໍ່? ສາມເນາະ. ເອົາ ລົງໄປກ່ອນກັນຢູ່ພີ້ແຫຼະສຸ. ມາປ່ອຍນຳພີ່ນ້ອງ. ເອົາອີກຕົວໜຶ່ງເນາະ. ນີ້ນະ ເອົາໄວ້ຕົວນີ້. ໂອ້ ຍັງອີກເດ້ ເພາະວ່າຕົວໜຶ່ງຍັງສອງ ຕົວນີ້ ຍັງປາຫຍັງ ຕົວນີ້ນີ້ແຫຼະ. ເອົາໄປ ພໍບັດ. ຕົວນີ້ສາມໂຕ ອັນນີ້ກໍສາມໂຕ. ພໍແລ້ວ ພໍແລ້ວ ຫົກໂຕເລີຍ. ກິນ ບັດກິນອີ່ຫຼີກະພີ່ນ້ອງ ປີ້ງນະກະ ຄືມັນໜ້ອຍ ເຫັນບໍ່ ເມື່ອວານນີ້ນະ ເຫຼືອກິນຮອດຕອນແລງກະຍັງບໍ່ເບິດອີກ. ປ່ອຍບໍ່ຕົວນີ້ນະ. ບັດກິນອີ່ຫຼີກະໂຕດຽວ ສອງໂຕ ເບິດຄອບຄົວນະ. ໄປ ໄປ ໄປລູກ. ພໍລະ. ປີ້ງໂຕໃຫຍ່ນະກະປານໃດໄດ້ກິນນະ. ໄປພີ່ນ້ອງ ໂອ້ຍ ງາມເດ້ ງາມທຳມະຊາດຍາມແລງໆເດ້. ກ້ອງອີ່ເຖົ້າປ້າບົວຖ່າຍໄດ້ນີ້ ແຕ່ວ່າກໍງາມຢູ່ພີ່ນ້ອງ. ແຕ່ເພິ່ນກໍຊິມືດຈັກໜ້ອຍ ໄປຍ່າງໄປເອົາມ່ວງນະ ຍ່າງໄປເອົາບໍ່ໄດ້ດອກ ຖ່າຍຍ່າງບໍ່ໄດ້. ຫິ້ວມາເບິດກະຕ່ານັ້ນແຫຼະຈ້າ. ຍາມແລງໆ ຕາເວັນຕົກດິນ ເຫັນແຕ່ພໍ່ໃຫຍ່ພອນຍ່າງລຸ່ມຫຼູລຸ່ມຫຼູ ດຳໃສ່ກັນເລີຍກັບອັນທ້ອງຟ້າສະຫຼົວໆ. ສ່ວນທີ່ເອົາ ສ່ວນທີ່ບໍ່ເອົາ ປ່ອຍໄປແລ້ວຈ້າພີ່ນ້ອງ. ສາມໂຕນີ້ຂອງເຈົ້າ ນີ້ເດ້. ປີ້ງໃສ່ ຂອງຂ້ອຍກໍສອງ ໃສ່ພາເຂົ້າລວມນຳໝູ່ ແລ້ວກໍປ້າບົວຊິປີ້ງໃສ່ ແມ່ໄຂ່ເດ້ຕົວນີ້. ໝົກຕິ ໝົກໄຂ່ມັນ. ໄປ ໄປພີ່ນ້ອງ ໄປ. ສະບາຍດີພີ່ນ້ອງ ລືມວ່າສະບາຍດີພີ່ນ້ອງ. ບໍ່ໄດ້ໃສ່ເສື້ອເດີ ເພາະວ່າລົງໜອງ ມັນເປື້ອນພີ່ນ້ອງເອີຍ. ໄປແລ້ວ ໄປແລ້ວ. ໂອ້ ສະດວກສະບາຍ ນັ່ງຫັນຫຼັງໃສ່ໄດ້ດູ ທາງຫຼັງນະຍັງໝົກໂຕນຢູ່. ເອີ ໂອ້ ທຳມະຊາດບ້ານນອກບ້ານນາ ເອົາຫຍັງມາກມາຍພີ່ນ້ອງນີ້ ເປີດນ້ຳອາບຢູ່ໃນກອກໃນໄດໃນບາດານໂລດ. ຄືແລ້ວເດ້ພີ່ນ້ອງ ບັດນີ້ ຄືແລ້ວ ຄືແລ້ວ ຄືຢູ່ ຄືຢູ່. ນັ້ນເດ້ ໄປແລ້ວບໍ່ທາງນັ້ນນະ? ໄປເອົາຫົວຂໍ້ໜຶ່ງ ຊິໄປອີກມັນ. ຮະ? ມັນບໍ່ໄຫວຊິໄປເອົາ ບອຍບັກຂະເໝນນະ. ສະບາຍດີປ້າລຸງ. ສະບາຍດີ. ໂດຍ ເອີ ເອົາງົວເຂົ້າຄອກແລ້ວແຫຼະ ຮຽບຮ້ອຍແລ້ວວຽກນະ ຊ່ວຍເຂົາກໍແລ້ວແຫຼະ. ເອີ ເກັ່ງ. ໂອ້ ຕົ້ມຍຸງໃຫ້ແມ່ແດ່ ຕົ້ມຍຸງໃຫ້ແມ່ແດ່ ໄວໆໆ. ໂອ້ ປາດໂທ້ ມຶງແຄ້ນຫຍັງ ມຶງແຄ້ນຫຍັງ ແມ່ເອົາຖາມແດ່. ດຽວຍຸງມັນບໍ່ຕາຍ. ຢາກກິນຫຍັງກໍໃຫ້ກິນ ຢາກໄດ້ຫຍັງກໍຊື້ໃຫ້ ເພາະວ່າຕົບຍຸງຊ່ຳນີ້ ປາດ ດັງ ເອີ ເບິດແຮງ. ຍຸງມັນບໍ່ຕາຍ. ໂອ້ຍ ໂພດໂພແລ້ວໄດ໋ນີ້ໄດ໋. ຂອບໃຈນຳລູກຫຼານແຫຼະພີ່ນ້ອງ ພົບພໍ້ປ້າບົວຄລິບໜ້າຈ້າ. ຂອບຄຸນ ຂອບຄຸນທຸກກຳລັງໃຈ ຂອບຄຸນທຸກການຕິດຕາມເດີ. ໄປແລ້ວຈ້າ ໄປພ້ອມນ້ອງບິກໜ້າໃຫຍ່. ສ່ວນນ້ອງບອຍບໍ່ຖ່າຍດອກ ບໍ່ນຸ່ງເສື້ອ ຖ່າຍແຕ່ກະໂທງນີ້ລະໃຫ້. ເອົາ ສະບາຍດີປ້າລຸງກ່ອນ. ເອົາແລ້ວ. ສະບາຍດີ. ໂດຍ ໄປແລ້ວຈ້າພີ່ນ້ອງ.